ທຸກຄົນເຄີຍຂີ້ຄ້ານຕື່ນບໍ່ຄັບ? ຍາມມື້ເຊົ້າ ຜົມເຊື່ອວ່າຫຼາຍໆຄົນກະຄົງຊິເຄີຍມີຄວາມຮູ້ສຶກແບບຂີ້ຄ້ານຕື່ນ ບໍ່ວ່າຊິຕື່ນໄປເຮັດງານ ຕື່ນໄປໂຮງຮຽນ ຍາມມື້ເຊົ້າມັນຄືຊົງຕື່ນຍາກໆເນາະ ໂດຍສະເພາະໂຕຜົມນີ້ແຫຼະ ເພາະວ່າເປັນຄົນແບບນອນຫຼັບຍາກນະ ຫົວເຖິງໝອນລາງເທື່ອລາງຄົນກະຫຼັບໄດ້ເລີຍ ແຕ່ວ່າສຳລັບເຮົານີ້ມັນບໍ່ສາມາດຫຼັບໄດ້ທັນທີເນາະ ມັນມີເລື່ອງຄິດເລື່ອງຫຍັງ ກວ່າຊິຫຼັບໄດ້ກະພຸ້ນລະ ເກືອບທ່ຽງຄືນ ມັນກະເລີຍກາຍເປັນວ່າເຮົາໄດ້ນອນໜ້ອຍ ບາດທີນີ້ຄັນນອນໜ້ອຍປຶບ ຍາມມື້ເຊົ້າມັນກະງົວເງຍ ມັນກະຕື່ນຍາກ ແຕ່ກະບໍ່ໄດ້ໝາຍຄວາມວ່າບໍ່ທັນງານເລີຍ ມັນທັນຢູ່ ແຕ່ວ່າມັນກະມີຄວາມຮູ້ສຶກວ່າຝືນໆ ເມື່ອຍໆ ແບບຕຽງດູດວິນຍານອີ່ຫຍັງຊີ້ນະ ພາສາໄວລຸ້ນເນາະ ຕຽງດູດວິນຍານ. ບາດທີນີ້ນີ້ ເຮົາມີ ເຂົາເອີ້ນວ່າອີ່ຫຍັງ ກຸສະໂລບາຍບໍ ວິທີການຕັ້ງມາຍເຊັດ ຕັ້ງທັດສະນະຄະຕິເຈົ້າຂອງ ເຮັດໃຫ້ຮູ້ສຶກວ່າຕື່ນ ມີແຮງ ມີແຮງບັນດານໃຈຕື່ນຂຶ້ນ ກະຄືວ່າ ເຮົາຕ້ອງຄິດວ່າເຮົາຍັງໜຸ່ມຢູ່ ໃຫ້ເຮົາລອງຄິດເຖິງຜູ້ເຖົ້າ ທີ່ເພິ່ນເຖົ້າໆ ທີ່ເພິ່ນໄປໃສມາໃສຍາກລຳບາກ ຄັນເພິ່ນຊິໄປທ່ຽວເພິ່ນກະບໍ່ມ່ວນ ຄັນຊິໄປເຮັດກິດຈະກຳນັ້ນໂນ້ນນີ້ ໄປທ່ຽວໄປຫຼິ້ນນຳໝູ່ອີ່ຫຍັງ ເພິ່ນກະບໍ່ມ່ວນ ເພິ່ນເຮັດກິດຈະກຳໄດ້ບໍ່ຫຼາຍ ເພາະວ່າເພິ່ນເຖົ້າແລ້ວ. ໃຫ້ເຮົາມາຄິດໃສ່ເຮົາວ່າ ເຮົາຍັງ